জয় জগন্নাথ মই অমলান নায়ক স্বাগত কৰোঁ টপ লেটেষ্ট নিউজ চিৰিজ কু যোন আপোনাক প্ৰতীদিনৰ কেৱল বছা বছা বড় ব্ৰেকিং নিউজৰ খবৰ ৰখি পাৰিব ভিডিঅ' ভাল লাগিলে সমস্ত পায়াৰ কৰিব ভিডিঅ'টি ছা লাইকটি দাবী ভুলিবি যি ভাই মানে যোন সাং মানে আজি নোৱাৰ কৰি চেনেলটো আছিলে ভিডিঅ' তাৰ থকা নালি ৰঙৰ ছয়বস্ক্ৰাইব বটন থাকিবলৈ চেনেল ট্ৰাইব হৈ যাব পাখেৰে গোটেই ঘণ্টি বা বেলৰ আইকন আচিবি অল কৰি দ প্ৰতু ব্ৰেকিং নিউজ আপোনাৰ পাখে যাইকি পহি যাব ডেৰি নকৰি আৰ ক' জয় জগন্নাথ নম্বৰ ওৱান পচাছ টকা নুহে এব দহ টকাৰ প্লটফৰ্ম টিকেট কোভিড সংক্ৰমণ তলমুহ হোৱা ৰেল বিভাগৰ বড় নিষ্পত্তি কমিলা প্লাটফর্ম টিকেট দাম প্লাটফর্ম টিকেট দাম কম কলা ভারতীয় বিভাগ কোভিড মহামারী সময়ের বৃদ্ধি পাওয়া প্লাটফর্ম টিকেট্র দাম পুঁ নিজের পূর্ব দরক ফেছে এণিকি পচাশ টা নুহে কবল দশ টপার প্লাটফর্ম টিকেট এনে রেলবিভাগ তরফু ঘোষণা করা তে প্রথমে এনে রেল বিভাগের সেট্রাল জোন্ নিপতি ছত্রপতি শিবাজী মহারাজ টর্মিনো শহর দাদর তিলক টর্মিনো থানে ষ্টেসন প্লাটফর্ম টিকেট কম করেছিল সেট্রাল জোন રેલ વિભાગ એ સારા દેશરે પ્લાટફર્મ ટિકેટ દામ કમ કરી મહામારી મમારી રેલ વિભાગ પ્લાટફર્મ દસ ટંુ બઢાઈ પચાસ ટકા કરી દીયા જઈને ઝેસન ભીડ કમ રહ્યો બી રેલ વિભાગ સંક્રમણ કમ કરવા જઈ વિભાગ એપરી નિષ્પત્તિ એ સંક્રમણ તળમુહાપે પ્લાટફર્મ ટિકેટ દામ કમ કરી રેલ વિભાગ

মতিশত লাগি থকা বৃদ্ধি পাই কোডি প্ৰশত হৈ যাব বুলি আলোচনা হেৰি সাধাৰণত অত্যাৱশ্যক সামগ্ৰী উপায় প্ৰশত জি এছ টি লাগি থাকে সেইপৰি অধিকাংশ দ্ৰব্য আৰু সেৱাগুড়িক অথৰ প্ৰিশত জি এছ টি অধীনত আছিলে জি এছ টি দৰ বঢ়িলে চৰকাৰক তিনি লক্ষ কোটি টেক্স মিলিব যাকি কেন্দ্ৰ ৰাজ্যধা অধা কৰা দৰক কেন্দ্ৰ চৰকাৰ পেট্ৰল ডিজেলু হ্ৰাস কৰিজ ডিউটি ভৰনা কৰি পাৰিব জি এছ টি ৰেট ষ্ট্ৰকচৰ ৰেচনলাইজেচন উপেৰে আচন্ত সতাইশ তাৰিখেৰে গুৰুত্বপূৰ্ণ নিষ্পত্তি হৈ পাৰে তে সুনা উপেৰে জি এছ টি বঢ়াই প্ৰস্তাৱ দিয়া যায় এটা মহা হৈ পাৰে নম্বৰ থ্ৰী প্ৰকাশ পাই নীতি আয়োগ ৰ বহুবিধ দাৰিদ্ৰৰেশাৰ স্থান দেশৰ নৱম জাতীয় বহুবিধ দাৰিদ্ৰ সূচকাংকৰেশা দেশৰ নৱম স্থান ৰীতি আয়োগ প্ৰকাশ কৰিন ৰজাৰ একৈশ ৰ জনা পাৰত দশমিক পঁতি প্ৰশত জন বিভিন্ন ক্ষেত্ৰত দাৰিদ্ৰ তাৰনাৰে সৰব্যথা উক্তিৰে উল্লেখ অ ৰাজ্য ৰাজ্যিশ দশমিক ছবিশ প্ৰাৰ পাও নহয় ৰাজ্যৰে শিশু আৰু কিশোৰ মৃত্যু হাৰি দশমিক তেইশ প্ৰেপৰি মানসিক স্বাস্থ্য পাৰ উশ দশমিক পচাশ প্ৰ বুলি উক্তি শিক্ষা ৰূপ দশমিক ছষঠি প্ৰশত বঞ্চিতশমিক পঞ্চানবে প্ৰশত স্কুল উপস্থাপন নথ কথা জনা পাহীকে ৰাজ্যৰে পঁচি দশমিক তিৰিশত জন ৰন্ধন ইন্ধন অ दशमिक पचास प्रतिशत परिमल कि दशमिक सतानब्बे प्रतिशत पानीय जल तिन दशमिक विजुली पञ्चन दशमिक एकाशी प्रतिशत बासगृह दशमिक बइस प्रतिशत सम्पत्ति बाड़ी दस दशमिक चौरानब्बे प्रतिशत ब्याङ्क आकाउन्ट आदि वञ्चित अहिले नीति आयोग रिपोर्ट उल्लेख ନମ୍ବର ଫୋର୍ ଦକ୍ଷିଣ ଆଫ୍ରିକାରେ କରୋନାର ନୂଆ ପ୍ରଜାତି ଚିହ୍ନଟ ସତର୍କ କଲେ ଡିଏମ୍ଇଟି ଦକ୍ଷିଣ ଆଫ୍ରିକାରେ କରୋନାର ନୂଆ ପ୍ରଜାତି ଚିହ୍ନଟ ହେବା ପରେ ସତର୍କ କଲେ ଡିଏମ୍ଇଟି ଡିଏମ୍ଇଟି ରମା ରମଣ ମହାନ୍ତି କହିଛନ୍ତି ଏବେ ଆନ୍ତର୍ଜାତିକ ଗମନାଗମନ ସ୍ୱାଭାବିକ ହୋଇଥିବାରୁ ଆମ ଦେଶକୁ ଏହି ପ୍ରଜାତି ଆସିବାର ସମ୍ଭାବନା ରହିଛି ତେବେ ଗାଇଡ଼ଲାଇନ୍ ଅନୁସାରେ ଯଦି ଜଣେ ଯାତ୍ରୀ ଦକ୍ଷିଣ ଆଫ୍ରିକା ବୋସୱାନ୍ ଓ ହଂକଂ ଆସୁଛନ୍ତି ପ୍ରଥମେ ଟେଷ୍ଟିଂ ପରେ ଅତି କମ୍ରେ ଦଶ ଦିନ ଆଇସୋଲେସନରେ ରହିବାକୁ ପଡ଼ିବ ଯଦି ପଜିଟିଭ୍ ଆସେ ତାହେଲେ ପ୍ରଜାତି ଯାଞ୍ଚ ହେବ ତାହେଲେ ଏହାକୁ ରୋକିପାରିବା ବୋଲି କହିଛନ୍ତି ଡିଏମ୍ଇଟି ପ୍ରଜାତି ନୂଆ ହୋଇଥିବାରୁ ଏହାର ଭୟାବହତା ଓ ତୀବ୍ରତା ଜଣାପଡ଼ିନାହିଁ ତେବେ ସତର୍କ ରହିବାକୁ କେନ୍ଦ୍ର ସରକାରଙ୍କ ସ୍ୱାସ୍ଥ୍ୟ ସଚିବ ପରାମର୍ଶ ଦେଇଛନ୍ତି ସେହିଭଳି ବିଶ୍ୱ ସ୍ୱାସ୍ଥ୍ୟ ସଂଗଠନ ମଧ୍ୟ ସମସ୍ତ ଦେଶକୁ ଏ ବାବଦରେ ସୂଚନା ଦେବା ସହ ସତର୍କ କରିଛି তেব মাত দে কটকনা কড়া কড়াৰ আৱশ্যকতা ৰখি ডি এম ইটি এইচবু ভিতৰত স্থিতি এবাৰ ভাল অঁ বুলি কৈছিল ডি এম ইটি ৰমাৰমণ মাহী নম্বৰ ফাইভ অঁতি লঘুচাপনীভূত হৈ অৱপাতৰ ৰূপ নেপাৰে তিনি ৰো বৰ বৰ্ষা সম্ভাৱনা ଦାନା ବାନ୍ଧୁଛି ଆଉ ଏକ ଲଘୁଚାପ ଘନୀଭୂତ ହୋଇ ଓଡ଼ିଶା ଉପକୂଳ ଛୁଇଁବ ରାଜ୍ୟରେ ପ୍ରବଳ ବର୍ଷା ଢାଳିବ ଡିସେମ୍ବର ତିନିରୁ ପାଣିପାଗର ସମ୍ଭାବ୍ୟ ଚିତ୍ରକୁ ନେଇ ଏଭଳି ଆକଳନ କରିଛନ୍ତି ବିଶେଷଜ୍ଞ ଭାରତୀୟ ପାଣିପାଗ ବିଭାଗର ଆକଳନ ଅନୁଯାୟୀ ଦକ୍ଷିଣ ଆଣ୍ଡାମାନ ସାଗରରେ ଆସନ୍ତା ଅଣତିରିଶ ତାରିଖ ବେଳକୁ ଏକ ଲଘୁଚାପ ସୃଷ୍ଟି ହେବାର ସମ୍ଭାବନା ଅଛି ଏହା ଘନୀଭୂତ ହୋଇ ପରବର୍ତ୍ତୀ ଅଠଚାଳିଶ ଘଣ୍ଟା ଯାଏ ପଶ୍ଚିମ ଉତ୍ତର ପଶ୍ଚିମ ଦିଗରେ ମୁହାଁଇବ ଆଇଏମ୍ଡି ପରିବର୍ତ୍ତିତ ଆକଳନ ଅନୁଯାୟୀ ସମ୍ଭାବ୍ୟ ଲଘୁଚାପ ଅଧିକ ଘନୀଭୂତ ହୋଇ ଅବପାତ ରୂପ ମଧ୍ୟ ନେଇପାରେ ଏହା ସିଧା ଓଡ଼ିଶା ଉପକୂଳ ପାଖକୁ ଆସିପାରେ ଶିକ୍ଷା ଓ ଅନୁସନ୍ଧାନ ନିର୍ଦ୍ଦେଶକ ଡକ୍ଟର ଶରତ ଚନ୍ଦ୍ର ସାହୁଙ୍କ ପୂର୍ବାନୁମାନ ହେଲା ଆସନ୍ତା ଅଣତିରିଶ କିମ୍ବା ତିରିଶ ତାରିଖରେ ଲଘୁଚାପ ସୃଷ୍ଟି ହେବ ଦକ୍ଷିଣ ଆଣ୍ଡାମାନ ସାଗରରେ ଏହା ପଶ୍ଚିମ କେନ୍ଦ୍ରୀୟ ବଙ୍ଗୋପସାଗର ମୁହାଁ ହୋଇ ଡିସେମ୍ବର ତିନି ତାରିଖ ସୁଦ୍ଧା ଦକ୍ଷିଣ ଓଡ଼ିଶା ଉପକୂଳ ଛୁଇଁବା ସମ୍ଭାବନା ଅଛି ପ୍ରାଥମିକ ଆକଳନ ଅନୁଯାୟୀ ଡିସେମ୍ବର ତିନିରୁ ପାଞ୍ଚ ତାରିଖ ମଧ୍ୟ ଉପକୂଳ ଜିଲ୍ଲା ଗୁଡ଼ିକରେ ମଧ୍ୟମ ଧରଣର ବର୍ଷାର ସମ୍ଭାବନା ଅଛି ଉତ୍ତର ପଶ୍ଚିମ ଭାରତରୁ ବାୟୁମଣ୍ଡଳର ଉପରି ଭାଗରେ ଟଫ୍ଲାଇନ୍ ଆଭ୍ୟନ୍ତରୀଣ ଓଡ଼ିଶା ଆଡ଼କୁ ମୁହାଁଉଥିବା ବେଳେ ଦୁଇଟି ଯାକ ଷ୍ଟିମ୍ର ମିଳିତ ପ୍ରଭାବରେ ବର୍ଷାର ପରିମାଣ ବଢିବ ନମ୍ବର ସିକ୍ସ କେନ୍ଦ୍ର ସରକାରଙ୍କ ସହ କଥା ନହେବା ପର୍ଯ୍ୟନ୍ତ ଆମେ ଆନ୍ଦୋଳନ বন্দ কৰিব ৰাকেশ টিকায়ত গতকা কৃষক আন্দোলনক বৰষে পুৰিছে এতিয়া গতকা গাজিপুৰ সিংঘু আৰু টিকৰি সীমাৰে একাঠি হৈছিলে হাজাৰ হাজাৰ চাছী হৰিয়া বাহাদুৰগড়েৰে কৃষক মানে মা পঞ্চায়ত কৰি কৃষি আইন উচ্ছেদ বিলাক কেবিনেট মঞ্জুৰি দাবৰ বি শক্তি প্ৰদৰ্শন কৰাৰ কৃষক নেতা ৰাকেশ টিকায়ত চৰকাৰ আলোচনা প্ৰস্তুত নুহুতি চৰকাৰ নকৰি আন্দোলন শেষ কৰিব কোনো যোজনা কৃষক আন্দোলনৰ এক বৰ্ষ পূৰণ ହେବା ପରେ କୃଷକ ନେତା ରାକେଶ ଟିକାଏତ କହିଛନ୍ତି ଯେ ବର୍ତ୍ତମାନ ଆନ୍ଦୋଳନ ଚାଲିଛି ଯଦି କେନ୍ଦ୍ର ସରକାର ଆଲୋଚନା କରନ୍ତି ତାହେଲେ ଆଗକୁ କ'ଣ କରିବୁ ତାହା ଚିନ୍ତା କରିବୁ ସରକାର ଆଦୌ କଥା ହେବାକୁ ଚାହୁଁନାହାନ୍ତି କଥାବାର୍ତ୍ତା ନ କରି ସମାଧାନର ବାଟ କିପରି ମିଳିବ ଜାତୀୟ ଗଣମାଧ୍ୟମକୁ ସାକ୍ଷାତକାର ଦେଇ ରାକେଶ ଟିକାଏତ କହିଛନ୍ତି ଯେ ଏମ୍ଏସ୍ପି ଗ୍ୟାରେଣ୍ଟି ପ୍ରଦାନ ନ କରିବା ପର୍ଯ୍ୟନ୍ତ ଏବଂ ଆନ୍ଦୋଳନରେ ନିହିତ କୃଷକଙ୍କ ପରିବାରକୁ କ୍ଷତିପୂରଣ ନ ମିଳିବା ପର୍ଯ୍ୟନ୍ତ পছকু হতিব নাহ নম্বৰ চেভেন বদলিব বাশ্বৰ ৰেল ষ্টেচনৰ ৰূপৰেখ অত্যধুনিক ষ্টেচন পাই তিৰিছ কোটি টকা ব্যয় বৰাদ বদলিব বাশ্বৰ ৰেল ষ্টেচনৰ ৰূপৰেখ অত্যধুনিক ষ্টেচন পাই তিৰিছ কোটি টকা ব্যয় বৰাদ হৈছিল এতিপ্ঞ গুৰুবাৰ ভিত্তিপ্ৰস্তৰ স্থাপন হৈ যায় এই উৎসৱেৰে বাশ্বৰৰ সাংসদ প্ৰতাপ ষড়ংগী বাশ্বৰ সদৰ বিধায়ক স্বৰূপ দাসজনাল ৰেলৱে মেনেজৰ মনোৰঞ্জন প্ৰধান প্ৰমুখ্য উপস্থিত ৰে বাশ্বৰ ৰেল ষ্টেচন হেৰি গ্ৰেড এ ষ্টেচন এই ষ্টেচনটো প্ৰত্যেক ଅଠର ହଜାରରୁ ଅଧିକ ଯାତ୍ରୀ ଯାତାୟତ କରିଥାନ୍ତି ଏହା ଓଡ଼ିଶାର ଏକ ପ୍ରମୁଖ ଷ୍ଟେସନ ଯେଉଁଠାରେ ହାଓଡ଼ାରୁ ଚେନ୍ନାଇକୁ ଯାଉଥିବା ସମସ୍ତ ଟ୍ରେନ୍ର ରହଣି ଅଛି ଭୁବନେଶ୍ୱର ରାଜଧାନୀ ଏକ୍ସପ୍ରେସ୍ ଭୁବନେଶ୍ୱର ନୂଆଦିଲ୍ଲୀ ଦୁରନ୍ତ ଏକ୍ସପ୍ରେସ୍ ହାଓଡ଼ା ଯଶବନ୍ତପୁର ହମ୍ସଫର୍ ଏକ୍ସପ୍ରେସ୍ ପୁରୀ ହାଓଡ଼ା ଶତାବ୍ଦୀ ଏକ୍ସପ୍ରେସ୍ ପରି ଅନେକ ଦୂରଗାମୀ ଓ ଦ୍ରୁତଗାମୀ ଟ୍ରେନ୍ ଏଠାରୁ ଯାତ୍ରୀ ପରିବହନ କରିଥାନ୍ତି ବାଲେଶ୍ୱର ରେଳଷ୍ଟେସନର ରୂପରେଖ ଆସନ୍ତା ଦିନରେ ସମ୍ପୂର୍ଣ୍ଣ ବଦଳିଯିବ ମଡ଼େଲ୍ ରେଳଷ୍ଟେସନ୍ ଭାବେ ବିକଶିତ ହେବ ଏଥିପାଇଁ ପ୍ରଥମ ପର୍ଯ୍ୟାୟରେ ତିରିଶ କୋଟି ଟଙ୍କା ମଞ୍ଜୁର ହୋଇଥିବା ବେଳେ ଦୁଇ ବର୍ଷ ମଧ୍ୟରେ ସମସ୍ତ କାମ ଶେଷ କରିବାକୁ ସିଦ୍ଧାନ୍ତ ହୋଇଛି ନମ୍ବର ଏଇଟ୍ ଶିଶୁ ଟିକାକରଣରେ ଦେଶରେ ନମ୍ବର ୱାନ୍ ଓଡ଼ିଶା ଟ୍ୱିଟ୍ କରି ସୂଚନା ଦେଲେ ମୁଖ୍ୟମନ୍ତ୍ରୀଙ୍କ କାର୍ଯ୍ୟାଳୟ ଶିଶୁମାନଙ୍କ ସମ୍ପୂର୍ଣ୍ଣ ଟିକାକରଣ କ୍ଷେତ୍ରରେ ଓଡ଼ିଶା ସମଗ୍ର ଦେଶରେ ଅଗ୍ରଣୀ ସ୍ଥାନ ହାସଲ କରିଛି କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରଣାଳୟ ପକ୍ଷରୁ ପ୍ରକାଶିତ ଜାତୀୟ ପରିବାର ସ୍ୱାସ୍ଥ୍ୟ ସର୍ଭେର ଦ୍ୱିତୀୟ ପର୍ଯ୍ୟାୟ ରିପୋର୍ଟରେ ଏହା କୁହାଯାଇଛି ଓଡ଼ିଶାର ଏହି ସଫଳତା ସମ୍ପର୍କରେ ମୁଖ୍ୟମନ୍ତ୍ରୀଙ୍କ କାର୍ଯ୍ୟାଳୟ ପକ୍ଷରୁ ଟ୍ୱିଟ୍ କରାଯାଇଛି ଏହି ରିପୋର୍ଟରେ କୁହାଯାଇଛି ଯେ ବାର ମାସରୁ ତେଇଶ ମାସ ଶିଶୁଙ୍କ ସମ୍ପୂର୍ଣ୍ଣ ଟିକାକରଣ କ୍ଷେତ୍ରରେ ଓଡ଼ିଶା ସମଗ୍ର ଦେଶରେ ଏକ ନମ୍ବର ସ୍ଥାନ ଅଧିକାର କରିଛି ଓଡ଼ିଶାରେ ବାର ମାସରୁ ତେଇଶ ମାସର ପ୍ରାୟ ନବେ ଦଶମିକ ପାଞ୍ଚ ପ୍ରତିଶତ ଶିଶୁଙ୍କ ସମ୍ପୂର୍ଣ୍ଣ ଟିକାକରଣ ହୋଇଛି ଦ୍ୱିତୀୟ ପର୍ଯ୍ୟାୟ ସର୍ଭେରେ ଦେଶରେ ଚଉଦଟି ରାଜ୍ୟ ଓ କେନ୍ଦ୍ରଶାସିତ ଅଞ୍ଚଳକୁ ସାମିଲ କରାଯାଇଥିଲା ଏହି ସର୍ଭେ ରିପୋର୍ଟକୁ ଗତ ବୁଧବାର ଦିନ କେନ୍ଦ୍ର ସ୍ୱାସ୍ଥ୍ୟ ସଚିବ ରାଜେଶ ଭୂଷଣ ଓ ନୀତି ଆୟୋଗ ସଦସ୍ୟ ডক্টৰ ভিকে পল উন্মোচন কৰিলে নম্বৰ নাইন শেয়াৰ বজাৰ পৰা ব্লা ফ্ৰাইডে মাত্ৰ দুইঘণ্টাৰে চাৰে ছ কোটি টকা হৰাইবে নিবেশক শেয়াৰ বজাৰ পৰা ব্লা ফ্ৰাইডে ক্ৰাছ হেৰা চেয়াৰ মাৰ্কেট চেনচেক্স চৌদশ পইণ্ট হ্ৰাস পাইছে ফলত দুই ঘণ্টাৰ ট্ৰেণ্ডিং চেচনৰে চাৰে ছ কোটি টকাৰ ক্ষতি হৈচাৰিছে সাত মাছ সবুঠা বড় ক্ষতি বুলি কোৱা যাওক দক্ষিণ আফ্ৰিকাৰে কৰোনা ভাইৰছৰ নূ ভাৰিণ্ট চিহ্ন হোৱা বিশ্বজাৰ ইয়াৰ প্ৰভাৱ পিছে ভাৰতীয় শেয়াৰ বজাৰৰ দুই সপ্তাহ বজাৰ খচুবাৰ দেখিব নোৱাৰা ভাৰিণ্ট চিহ্ন হোৱা ভয় বঢ়িব লাগিছে দক্ষিণ আফ্ৰিকা হংকং ব ସ୍ୱାନା ଦେଶରୁ ଆସୁଥିବା ଯାତ୍ରୀଙ୍କର ସ୍କ୍ରିନିଂକୁ କଡ଼ାକଡ଼ି କରାଯାଇଛି ଏହା ପୂର୍ବରୁ ଅନେକ ୟୁରୋପୀୟ ଦେଶ କରୋନାର ମାମଲା ବଢୁଥିବାରୁ ଲକ୍ଡାଉନ୍ ଘୋଷଣା କରିଛନ୍ତି

ছ কি জমা কৰিবী সুনিশ্চিত যোজনা এতিয়া আপোনাৰ স্বল্প পৰিমাণৰে মাত্ৰ শে টকা নৱেশৰু আৰম্ভ কৰি পাৰিব তাৰ এতিয়া কোনো নৱেশ সীমা নাই আপোনাৰ যেতিয়া টকা চাহবাবে তেতিকি নৱেশ কৰি পাৰিব এই যোজনাৰ খা পাঁচ বৰ্ষে বেংক গুড়িক ছৰ আৰ টি খাত সুবিধা প্ৰদান কৰৈমাচিকৰে এতিয়া জমা হৈ হিচাপ কৰা প্ৰত্যেক ত্ৰৈমচ শেষৰে আপোনাৰ আকাউণ্টে যোড়া যায়